དེ་རིང་ཚེས་པ་15་ནོག་ཧ་ལ། ཏོ་སོང་པ་སེ་ནི་ལོ་གསར་ལ་ཞག་མང་པོ་མ་ལུས། དེ་ནི་ལོ་གསར་ལ་ཞག་མང་པོ་མ་ལུས་པ་ལོ་སོ་མ་དེ་ནི་ང་ཏང་མདུན་ལ་ཤར་རྒྱ་ལ་ལོ་རྙིང་པའི་ནང་ལོགས་ཀ་ཅི་ཅི་མཛད་པིན་ཟེར་དེ་ནི་ཁུར་ཤ་ཞིག་རྒྱ་ལེགས་ཀ་ན་ཁུར་ཤ་ཞིག་མེད་པ་ཡིན་ན་ཏོ་སྐྱོ་མེད་ཙོགས་ཤིག་ནོག་ཧ་ལ། ད་རྒྱུ་ནོར་དཔལ་འབྱོར་རི་ཐོག་ན་ད་ཁུར་ཤ་ཡོད་ན་ཡོད་དེ་ནི་ཁོ་མེད་ན་ཁོ་མང་སེ་ཅང་མེད་དེ་ནོག། ཡིན་ན་ཡང་ང་ཏང་ཆོས་སི་ཐོག་ནས་ཅིག་ཁུར་ཤ་ཞིག་མེད་པ་ཡིན་ན་དེ་ནི་མི་ལུས་པོ་བཀོལ་ལ་ཆ་མཁན་ཙོགས་ཤིག་ནོག་པ། ཏོ་སོང་པ་སེ་ནི་དང་ནི་ང་ཏང་སྤྱོད་འཇུག་ན་ཞུ་རྒྱ་ལ་དེ་ནི་མི་ལུས་པོ་རིན་ཐང་ཅོ་ལ་དེ་ནི་བྱང་ཆུབ་ཀྱི་སེམས་མ་སྦྱོང་ཟེར་རེ། དེ་ནི་དེ་རིང་ང་ཏང་བྱང་ཆུབ་ཀྱི་སེམས་ཟེར་མཁན་པོ་ཅི་ནོག་ཟེར་རེ་དེ་ནི་ང་ཏང་ཞུས་ས་ལ། ཏོ་ཞུ་རྒྱ་ལ་འགྲེལ་བཤད་པོ་དེ་ནི་ཁོ་ཏག་ཏག་ནས་རོབ་རོབ་ཏེ་དེ་ནི་ཆ་མཁན་ཙོགས་ཤིག་མ་གཏོགས་གཏིང་ཟབ་མེད་ཙོགས་ཤིག་མ་སོང་པ། ཏོ་སོང་པ་སེ་གཏིང་ཟབ་མེད་ཙོགས་ཤིག་དེ་ནི་ང་ཏང་ཤེས་པ་ཡིན་ན། བདེན་པའི་རང་ད་མི་ཚེ་གང་པོའི་ནང་ལོགས་ཀ་ད་བྱང་ཆུབ་ཀྱི་སེམས་ཟེར་མཁན་པོ་འདི་ཟུག་ཅིག་ཡིན་ཧ་བསམ་ཆ་ཞིག་ཡོད་པ་ཡིན་ན། དེ་ནི་ཁོ་ཚང་མ་སྐྱེས་པའི་ནས་ཕར་ལ་ཤི་ཆ་ཅན་ཅིག་ནོག། དེ་ནི་མིག་པོ་བཙུམ་རྒྱ་ལ་ཏོ་ཁུར་ཤ་ཡོད་པ་ཡིན་ན། དེ་སང་ཕན་ཡོན་ཆེ་ཞིག་དང་དེ་སང་དྲག་ཞིག་དེ་ནི་ང་ཏང་མེད་མཁན་ཙོགས་ཤིག་ནོག་པ། ཙམ་ཞིག་གིས་དེ་ནི་གཞན་པའི་དགེ་བ་ཙམ་ཞིག་ཅོ་བ་ཡོད་དེ་སང་བྱང་ཆུབ་ཀྱི་སེམས་མི་དོན་དག་ཅིག་ཙ་པིག་ཤེས་ན་ཏོ་དྲག་པོ་ཡིན་ཞུས་ཏེ་ནོག་པ་ལ་དང་ནི་ཕར་ལ་ང་ཏང་། ཏོ་སོང་པ་སེ་དེ་རིང་ང་ཏང་འགྲོ་བ་འདོད་དང་འགྲོ་བ་ཡི་བྱེ་བྲག་ཇི་ལྟར་ཤེས་པ་ལྟར་ཟེར་ནོག་པ། ཏོ་སོང་པ་སེ་ནི་དོན་དག་པོ་ཅི་སོང་ཀྱག་ཟེར་ཉམ་པོ་ང་ཏང་སྨོན་སེམས་དང་འཇུག་སེམས་ནི་དོན་དག་པོ་ཟེར་དེ་ནི་ང་ཏང་ཀ་ཟུག་ཅིག་ནོག་ཟེར་ཏེ་ད་རེས་ང་ཏོ་ཞུ་རྒྱ་ལ་ལྟག་ནི་རོབ་རོབ་རོབ་ཏེ་དེ་ནི་སོང་སྟངས་ང་ཅི་ཙོགས་ཤིག་ཚོར་བ་ང་རང་ཡིན་ན་ཧ་ལ། ཏོ་སོང་པ་སེ་ནི་ད་ཁོ་ནང་ལོགས་དེ་ནི་ཞིབ་ཚ་པོ་དང་ཉམ་པོ་ནང་ལོགས་གཏིང་རིང་མོ་ནས་ཟུག་ཞུགས་ཆ་ལ། དེ་ནི་ཅི་ནོག་ཞུ་ཉམ་པོ་ཀ་བོ་ལ་སྨོན་སེམས་ཟེར་ནོག་ཀ་བོ་ལ་འཇུག་སེམས་ཟེར་ནོག་ཟེར་མཁན་པོ་དེ་ནི་ཤེས་དགོས་ཤེས་པོ་ཁག་ཆེན་མོ་སོང་། སོང་པ་སེ་ནི་ད་རེས་ང་ཏང་སྨོན་སེམས་ཟེར་མཁན་པོ་ཅི་ནོག་ཞུ་ཉམ་པོ་བྱང་ཆུབ་ཀྱི་སེམས་བསྐྱེད་ཉམས་ལེན་མ་མཛད་མཁན་པོ་ལ་སྨོན་སེམས་ཟེར་ནོག་ཟེར་ཏོ་འགྲེལ་བཤད་ཡོད་ཀྱག། འཇུག་སེམས་ཟེར་མཁན་པོ་ཀ་ཟུག་ཅིག་ལ་ཞུ་ནོག་ཞུ་ཉམ་པོ་བྱང་ཆུབ་ཀྱི་སེམས་བསྐྱེད། དེ་ནི་ཉམས་ལེན་མཛད་མཁན་པོ་ལ་དེ་ནི་ང་ཏང་འཇུག་སེམས་ཡིན་ནོག་ཟེར་རེ་ཏོ་འོ་ཞུས་ཏེ་ནོག་པ་ལ། ཏོ་ཡང་ངས་ཞུས་ཏེ་མ་ནོག་དཔེ་ཆ་ཁོ་རའི་ནང་ལོགས་འགྲོ་བ་འདོད་དང་འགྲོ་བ་ཡི་བྱེ་བྲག་ཇི་ལྟར་ཤེས་པ་བཞིན་དེ་བཞིན་མཁས་པས་འདི་ཉིད་བྱེ་བྲག་རིམ་བཞིན་ཤེས་པར་བྱ་ཟེར་དེ་ནི་ཏོ་གསུངས་པ་ཟེར་ཏེ་ནོག་པ། ཏོ་གསུངས་པ་ཉམ་པོ་དཔེ་ཆའི་དོན་དག་པོ་ཏོ་གསུངས་ས་ནོག། ཏོ་གསུངས་པ་ཡིན་ན་དེ་ནི་ང་ཏང་ཅི་ཆ་ནོག་ཞུ་ཉམ་པོ། ཧ་ལ། བྱང་ཆུབ་ཀྱི་སྨོན་སེམས་དང་འཇུག་སེམས་ཟེར་པོ་སྨོན་སེམས་ཟེར་ན་ཨ་ནི་སྤྱོད་པ་ཉམས་ལེན་གྱི་བྱ་བའི་དངོས་སུ་མ་ཟིན་མཁན་ནི་སེམས་བསྐྱེད་ཅིག་ཡོང་ནོག་པ་ཏོ་ལ་སྨོན་སེམས་ཟེར་ནོག། སྤྱོད་པ་ཉམས་ལེན་གྱི་བྱ་བའི་ཟིན་མཁན་ནི་སེམས་བསྐྱེད་པོ་ལ་འཇུག་སེམས་ཟེར་ནོག། སྤྱོད་པ་ཉམས་ལེན་ཅོ་མཁན་པོ་ལ་འཇུག་སེམས། མ་མཛད་མཁན་པོ་ལ་སྨོན་སེམས་ཟེར་ནོག་ཟེར་ཏོ་ག་ཐག་ཆོད་ཀྱག། ད་ཏོ་བྱེད་པ་ཡིན་ན་དེ་ནི་ང་ཏང་ཌའུཊ་ཟེར་ན་འདྲ་དོགས་པ་ཟེར་ན་རྣམ་རྟོག་ཟེར་ན་ཏོ་ད་རུང་ལུས་ལུས་པ་ནོག་ལ་ཏོ་ག་གསལ་པོ་ཆ་མ་ནོག། ཀ་ཟུག་ནོག་ཟེར་ཉམ་པོ་བྱང་ཆུབ་ཀྱི་སེམས་ཅིག་ཡིན་པའི་འཇུག་སྒོ་ལ་དེ་ནི་སྤྱོད་པ་ཉམས་ལེན་མེད་མཁན་ནི་དེ་ནི་བྱང་ཆུབ་སེམས་ཅིག་ཀ་ཟུག་བཞག་ཆོག་ཏོ་མ་ནི་ཤེས་བྱ་ལ་མི་སྲིད་པ། ཨིན་པོ་སི་བལ་ཟེར་མཁན་ཅིག་ནོག་པ་ཧ་ལ། ཨན་བི་ལི་བལ་ཟེར་ད་དེ་ཟུག་ཧང་སང་ཆ་ཧན་དོར་ཤ་ནོག་པ་ཧ་ལ། བི་ལིབ་ཅོ་མི་ཤེས་ཆ་ཞིག་ནོག། ཀ་ཟུག་ནོག་ཞུ་ཉམ་པོ་བདེན་པའི་ནོག་པ་ད། ཅི་ཟེར་ན་བྱང་ཆུབ་ཀྱི་སེམས་ཟེར་མཁན་པོ་ལས་སླ་མོ་མ་ནོག། བྱང་ཆུབ་ཀྱི་སེམས་པོ་དེ་ནི་ང་ཏང་སྐྱེ་ཡ་ལ་ཅི་ནོག་ཞུས་པ་ཡིན་ན་དེ་ནི་སེམས་དགེ་བའི་ནང་ནས་ཆེ་ཤོས་པོ་ནོག་པ་ད། དེ་སང་དགེ་བ་ཆེ་ཞིག་མེད་ཞུས་ཏེ་ནོག། དེ་ཙོགས་སེ་དགེ་བའི་སྐྱེ་ཡ་ཉམ་པོ་དགེ་བའི་འཁོར་ལ་ཡོད་ཅ་ཟེར་སེམས་བྱུང་ཅིག་ཡོང་ནོག་ཏོ་ཡོད་པ་ནོག། དགེ་བའི་འཁོར་ལ་འཇུག་པའི་སེམས་བྱུང་པོ་ཡོད་པ་ཡིན་ན་དགེ་བའི་འཁོར་ལ་ཅི་ཡོང་ནོག་ཟེར་ན་བརྩོན་འགྲུས་པོ་ཡོད་པ་ནོག་པ། ཧ་ལ། ང་ཏང་དེ་ནི་དགེ་བའི་བསགས་མང་ཞུ་རྒྱ་ལ། དད་དང་བག་ཡོད་ཤིན་ཏུ་སྦྱངས། བཏང་སྙོམས་ངོ་ཚ་ཤེས་ཁྲེལ་ཡོད། རྩ་བ་ཉིད་རྣམས་མི་འཚལ་ན། བརྩོན་འགྲུས་རྟག་ཏུ་དགེ་ལས་འབྱུང་ཟེར་དེ་ནི་བརྩོན་འགྲུས་པོ་འབྱུང་འབྱུང་པ་ཡིན་ནོག་ཞུས་ཏེ་ནོག། བརྩོན་འགྲུས་དེ་ནི་དགེ་བའི་ཅོ་བ་ཉམ་པོ་ཁོ་བརྩོན་འགྲུས་སུ་ཀྱག། དེ་ནི་བྱང་ཆུབ་ཀྱི་སེམས་ཡོད་པའི་ཐོག་ནས་བརྩོན་འགྲུས་སུ་མཛད་པ་ཡིན་ན་བརྩོན་འགྲུས་ཕར་ཕྱིན་གྱི་ཉམས་ལེན་ཟེར་མཁན་པོ་སོང་སྟེ་ནོག་པ། བརྩོན་འགྲུས་ཕར་ཕྱིན་ཉམས་ལེན་ཆ་ཉམ་པོ་བྱང་ཆུབ་ཀྱི་སེམས་ཅབ་སྐྱེ་ཉམ་པོ་བརྩོན་འགྲུས་ཕར་ཕྱིན་ཉམས་ལེན་པོ་མཉམ་དུ་འདུག་ག། འདུག་པ་ཟེར་ནི་བྱང་ཆུབ་ཀྱི་སེམས་ཡིན་མཁན་དེ་ནི་ཕར་ཕྱིན་གྱི་དྲུག་གི་ཉམས་ལེན་མེད་མཁན་ནི་བྱང་ཆུབ་ཀྱི་སེམས་ཀྱི་ཀ་ཟུག་བཞག་རེད་ཟེར་རེད། དེ་ནི་ང་ཏང་ཀ་ཟུག་ག་དེ་ནི་ང་ཏང་ཐོབ་པ་ནོག། དེ་ཙོགས་ཤིག་ཡོང་མ་ནོག་ཟེར་རེད། ད་ཏོ་མ་མཁས་པ་ཀུན་ནི་དེ་ནི་ང་ཏང་བགྲོ་གླེང་ཅོ་ཆ་ཅན་ཅིག་ཡིན་ནོག། ཏོ་མ་ནི་ཤེས་ས་དགོས་པ། ཧ་ལེ། ད་རེས་ང་ཏང་ཉམས་ལེན་མེད་མཁན་པོ་ལ་འཇུག་སེམས་དཔེ་ཆ་ཁོ་རེ་ན་ཅི་ཟེར་ཉམ་པོ་ཉམས་ལེན་མེད་མཁན་པོ་ལ་འཇུག་སེམས་ཟེར་ནོག་ཅེས་ཞུས་པ་ཡིན་ན། དེ་ནི་འདུག་མཁན་པོ་མ་འགྲུལ་མཁན་པོ་ལ་ཆེན་བསམ་སེ་བསམ་པ་ཡོད་ཁོ་རེ་མ་ཆ་མཁན་པོ་འཇུག་སེམས་ཡིན་ནོག་ཟེར་ཏོ་ཞུས་ས་ལ། ཏོ་ཀ་ཟུག་ནོག་ཞུས་ཏེ་ནོག། ད་ཏོ་དེ་ནི་ང་ཏང་ད་དོགས་པ་སེལ་ཅེས་པོ་ལ་ཧ་ལ། དེ་ནི་ང་ཏང་སློབ་དཔོན་ཆོས་ཀྱི་དེ་ནི་ང་ཏང་བཤེས་གཉེན་ནི་སྟོན་པ་ཁོའི་ཚིག་གསལ་ནང་ལོགས་ཅི་གསུངས་སེ་ནོག་ཞུ་ཉམ་པོ། སྨོན་སེམས་ཟེར་མཁན་པོ་དེ་ནི་སྨོན་པ་ཙམ་དེ་དེ་ནི་ད་སྨོན་པ་ཙམ་དེ་ཞུས་ཏེ་ནོག། སྨོན་སེམས་ཟེར་མཁན་པོ་སྨོན་ལམ་རྒྱབ་ཅེས་གཅིག་པོ་ནོག། ང་སངས་རྒྱས་བྱང་ཆུབ་ཀྱི་སེམས་སྐྱེས་ཏེ་ད་ང་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་གོ་འཕང་ཐོབ་པར་འགྱུར་ཟེར་དེ་ནི་སྨོན་ལམ་གཅིག་པོ་ལ་ཟེར་ནོག། སེམས་པོ་སྐྱེས་ཏེ་དེ་ནི་ང་ཏང་ཅི་ནོག་ཟེར་ཉམ་པོ་ཆོ་གས་མ་བླངས་པའོ་ཟེར་ཞུས་ཏེ་ནོག་པ། བྱང་ཆུབ་ཀྱི་སེམས་པོ་སྐྱེས་ཏེ་དེ་ནི་ང་ཏང་སྡོམ་པ་མ་ཞུས་པ་ཡིན་ན་ནི་སྨོན་སེམས་ཡིན་ནོག་ཟེར་དེ་ནི་ང་ཏང་ཏོ་ཞུས་ཏེ་ནོག་པ་ལ། བྱང་ཆུབ་ཀྱི་སེམས་སྐྱེས་ཏེ་དེ་ནི་ང་ཏང་སྡོམ་པས་མ་བླངས་པ་ཡིན་ན་ཨ་ནི་ཏོ་སྨོན་སེམས་ནོག། དེ་ནི་བྱང་ཆུབ་ཀྱི་སེམས་པོ་སྐྱེས་ཏེ་འཇུག་ སྡོམ་པ་བླངས་སེ་ཡོད་པ་ཡིན་ན་ནི་འཇུག་སེམས་ཆ་ནོག་ཟེར་ད་ལྟོ་གསུང་བ་ཟེར་ཏེ་ནོག་ལ། ནེམ་བེ་ཅིག་རྒྱབ་རྒྱབ་ཞོ་མཉམ་པོ་ཉམས་ལེན་ཡོད་མེད་ལས་ཟད་མེད་ཅེས་ཟེར་ན་སེམས་བསྐྱེད་ཚང་མ་ལ་དེ་ཉམས་ལེན་མེད་མཁན་ནི་སེམས་བསྐྱེད་ཅིག་མེད་ནི་མེད་ཀྱག། ད་དེ་ཀ་ང་ཏང་ནེམ་བེ་ཅིག་རྒྱབ་ཞུ་དགོས་འདུག་ཟེར་ན་སློབ་དཔོན་ཆོས་ཀྱི་བཤེས་གཉེན་གྱི་ཞུ་ཅེས་ལ་དེ་ཀ་ལ་དེ་ནི་ང་ཏང་སྡོམ་པ་ཞུ་མ་ཞུ་མཁན་ནི་དེ་ནི་སྨོན་སེམས་ཟེར་དང་འཇུག་སེམས་ཟེར་དགོས་འདུག། བྱང་ཆུབ་ཀྱི་སེམས་སྐྱེས་ཏེ་སྡོམ་པ་མ་ཞུ་མཁན་པོ་ལ་སྨོན་སེམས། བྱང་ཆུབ་ཀྱི་སེམས་སྐྱེས་ཏེ་སྡོམ་པ་ཞུ་མཁན་པོ་ལ་དེ་ནི་འཇུག་སེམས་ཟེར་ནོག་ཟེར་ད་ཁོང་ལྟོ་གསུང་བ་ཟེར་ཏེ་ནོག་པ་ལ། ལྟོ་བ་དེ་རུ་ང་ཏང་ཌའུཊ་ཙོགས་དོགས་པ་མང་པོ་ལུས་ཏེ་ནོག་པ་ལ། ག་ཟུག་ནོག་ཞུ་མཉམ་པོ། ཅི་བྱང་ཆུབ་ཀྱི་སེམས་སྐྱེས་ཏེ་དེ་ནི་ང་ཏང་སྡོམ་པ་ཞུས་པ་ཡིན་ན་འཇུག་སེམས་འགྱུར་ཆ་ག་ནོག་ཟེར་ད་ང་ཏང་མཁས་པ་ཀུན་བགྲོ་གླེང་རྩོད་པ། ཏོ་རང་བཞིན་ནི་སླེབས་ཆ་ཅན་ཅིག་ཡིན་ནོག་ང་ལ། ད་ང་ཏང་ཙམ་ཞིག་ཌའུཊ་སླེབས་ཙམ་ཞིག་དོགས་པ་སླེབས་ཙམ་ཞིག་ཐེ་ཚོམ་ཟ་མཉམ་པོ་ཏོ་ཤེས་འདོད་ཡོང་ཏོ་ཤེས་འདོད་ཡོང་མཉམ་པོ་དཔེ་ཆ་ཤེས་བརྟན་པོ་ལུས་ཆ་ཅན་ཅིག་ཡིན་ནོག་པ། དེ་དོན་དག་ལ་ཞུས་ཏེ་ནོག་ང་ལ། ད་ག་ཟུག་ནོག་ཞུ་མཉམ་པོ་དེ་ནི་སྡོམ་པ་མ་ཞུ་མཁན་ནི་སྨོན་སེམས་ག་ཟུག་ཡོང་ནོག། ད་དང་པོ་སྨོན་སེམས་པོ་ལ་ཧ་ལ་སྡོམ་པ་མ་ཞུ་མཁན་ནི་དེ་ནི་སྡོམ་པ་ཞུ་མཁན་ནི་སྨོན་སེམས་མེད་ཀྱག། ཅི་ཟེར་ན་སྨོན་སེམས་ལེན་ཅེས་སི་ཆོ་ག་ཡོད་དེ་ནོག་པ། ང་ཏང་ཧ་ལ་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ་ཟེར་མཁན་པོ་དེ་ནི་ང་ཏང་ཅི་ནོག་ཟེར་མཉམ་པོ་བྱང་ཆུབ་བར་དུ་བདག་ནི་སྐྱབས་མཆི། བདག་གིས་སྦྱིན་སོགས་བགྱིས་པའི་ཚོགས་རྣམས་ཀྱིས་ཟེར་མཉམ་པོ་ཨ་ནི་ཅི་ནོག་ཟེར་ན་ལ་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་ད་ང་ཏང་ལྟོ་ཞུས་ཏེ་ནོག་པ། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་མཆི། བདག་གིས་སྦྱིན་སོགས་བགྱིས་པའི་ཚོགས་རྣམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་སྨོན་སེམས་ལེན་པའི་ཆོ་ག་ཞིག་ཡོད་ནོག་པ། དེ་ནི་སྨོན་སེམས་ལེན་པའི་ཆོ་ག་འདུག་ག། དེ་ནི་ངེད་རང་ཆོ་ག་སྡོམ་པ་མ་ཞུ་མཁན་པོ་ལ་དེ་ནི་ངེད་རང་ཅི་ཞུས་ཏེ་ཡིན་ཟེར་ད། ལྟོ་རང་བཞིན་ནི་ཡང་རྩོད་པ་ཅན་གྱི་སླེབས་སེ་ནོག་པ་ལ། ད་དེ་ནི་ལྟོ་ག་དེ་ནི་ནེམ་བེ་རྒྱབ་ས་ལ་ད་ལྟོ་ལ་ནེམ་བེ་རྒྱབ་པ་མཉམ་པོ་སློབ་དཔོན་དེ་ནི་ང་ཏང་ད་གོ་རིམ་ཅན་ནང་ལོགས་སོང་བ་ཙང་གོ་རིམ་ནང་ལོགས་ཧ་ལ། ཅི་ནོག་ཞུ་མཉམ་པོ་དེ་ནི་ད་ང་ཏང་ཆོ་གའི་ལང་མ་ལང་ང་ཞུ་མེད་ཚེ་ཧ་ལ་ཆོ་གའི་ལང་མ་ལང་ཞུ་མེད་སྨོན་སེམས་ལེན་ཅེས་སི་ཆོ་ག་ཡོད་ཀྱག། ཨ་ནི་ཆོ་ག་ལང་མཁན་ནི་སྨོན་སེམས་ཅིག་ཡིན་པ་ན་དེ་ནི་སྦྱིན་སོགས་ཕར་ཕྱིན་དྲུག་པོ་ཉམས་ལེན་ནི་ཡོད་པ་ནོག། ད་ཉམས་ལེན་ཡོད་མེད་ལ་ཟེར་མེད་ཆོ་གའི་ལང་མ་ལང་ཟེར་མེད། ཅི་ཞུས་པ་ཡིན་ན་དེ་ནི་འཇུག་སྡོམ་གྱི་བསླབ་བྱ་ཞིག་བསྡུས་པ་ཡིན་ན་ཨ་ནི་སྨོན་སེམས་ཆ་ནོག། འཇུག་སྡོམ་གྱི་བསླབ་བྱ་བསྡུས་སེ་སྦྱིན་སོགས་ཕར་ཕྱིན་དྲུག་པོ་གང་རུང་གི་ཉམས་ལེན་ཅིག་མཛད་པ་ཡིན་ན་ནི་དེ་ནི་ཅི་ནོག་ཞུ་མཉམ་པོ་འཇུག་སེམས། དེ་ནི་འཇུག་སྡོམ་གྱི་བསླབ་བྱ་མ་བསྡུས་མཁན་ནི་དེ་ནི་སྦྱིན་སོགས་ཕར་ཕྱིན་དྲུག་པོ་གང་རུང་གི་ཉམས་ལེན་དེ་ནི་འཇུག་སྡོམ་བསླབ་བྱ་སྦྱིན་སོགས་ཕར་ཕྱིན་དྲུག་གང་རུང་ཉམས་ལེན་མེད་མཁན་པོ་ལ་ནི་འཇུག་སེམས་ཟེར་རེད་མ་གཏོགས་དེ་ནི་ཉམས་ལེན་ཡོད་མེད་ལ་ཟེར་མེད། ཆོ་གའི་ལང་མ་ལང་ཟེར་མེད། དོ་ཐོག་ཆོས་པ་ཡིན་ན་སྨོན་སེམས་དང་འཇུག་སེམས་ཟེར་མཁན་པོ་དེ་ནི་ད་ཅི་ནོག་ཞུ་མཉམ་པོ་སྦྱིན་སོགས་ཕར་ཕྱིན་དྲུག་པོ་གང་འཇུག་སྡོམ་གྱི་བསླབ་བྱའི་ཐོག་ནས་འཇུག་སྡོམ་གྱི་བསླབ་བྱ་ཡོད་པའི་ཐོག་ནས་སྦྱིན་སོགས་ཕར་ཕྱིན་དྲུག་པོ་གང་རུང་གི་ཉམས་ལེན་ཡོད་པ་ཡིན་ན་སྦྱིན་པའི་ཉམས་ལེན་ཚུལ་ཁྲིམས་ཀྱི་ཉམས་ལེན་བཟོད་པའི་ཉམས་ལེན་ཤེས་རབ་ཀྱི་ཉམས་ལེན་ཅིག་ཡོད་པ་ཡིན་ན་ནི་འཇུག་སེམས། དེ་མེད་ན་ནི་སྨོན་སེམས་ཟེར་ད་དུ་ཟུག་ཅེས་ཞུས་ཏེ་ནོག་ལ། དེ་ནི་ད་རེས་ང་ཏང་འགྲོ་བ་འདོད་དང་འདོད་པ་ཡི་འགྲོ་བ་འདོད་དང་འགྲོ་བ་ཡི་བྱེ་བྲག་ཇི་ལྟར་ཤེས་པ་ལྟར་གསུང་བ་མཉམ་པོ། དེ་ནི་བྱེ་བྲག་ཟེར་མཁན་ཅིག་བརྒྱབ་པ་བྱེ་བྲག་པོ་དོན་དག་པོ་དེ་ནི་གསལ་པོ་མ་སོང་ཟེར་ཞིག་དྲི་བ་སླེབས་པ་རག་ལ། བྱེ་བྲག་གི་དོན་དག་པོ་ཅི་ནོག་ཞུ་མཉམ་པོ། དེ་སྣ་ཁ་ཞུས་ཏེ་ནོག་ལ། ང་ཏང་དེ་ནི་བྱང་ཆུབ་ཀྱི་སེམས་ཙོགས་ཤིག་ཡིན་པ་དཔེར་ན་ང་ཏང་ཡུལ་གྱི་ལ་སྐྱོད་ཅེས་ཡིན་པ་ཡིན་ན། ཡུལ་པོ་ལ་སྐྱོད་མཁན་ནི་མི་ལ་རིགས་གཉིས་ཡོང་ནོག་པ། ཡང་ན་སྣ་ཁ་གཉིས་ཡོང་ནོག་པ། ཅི་ནོག་ཟེར་ན་ཆེན་བསམ་སེ་དེ་ནི་མ་ཆ་འདུག་མཁན་ཅིག་ཡོང་ནོག། ཆེན་བསམ་སེ་ཆ་མཁན་ཅིག་ཡོང་ནོག་པ། སྣ་ཁ་བྱེ་བྲག་ཟེར་མཁན་པོ་སྣ་ཁ་ལ་གོ་ནོག་ལ། སྤྱིར་བཏང་བྱེ་བྲག་ཟེར་མཁན་པོ་ང་ཏང་ཚང་མ་ལ་དྭགས་པ་ནོག། ལ་དྭགས་པ་ཚང་མ་ཅི་ནོག་ཞུ་མཉམ་པོ་རྒྱ་གར་རི་ནང་ལོགས་སོང་པ་ཟེར་ན་རྒྱ་གར་རི་བྱེ་བྲག་ཅིག་གྱུར་རེ་ནོག་པ། དཔེ་ཙོགས་ཤིག་ཡིན་པ་ཡིན་ན་ཨ་ནི་ང་ཏང་ནུབ་ར་པིག་ཙོགས་ཤིག་ཟངས་དཀར་པིག་ཙོགས་ཤིག་ན་ལ་དྭགས་པ་ནོག་པ། དོ་ལ་དྭགས་པའི་བྱེ་བྲག་ཞུས་ཏེ་ནོག་ལ། ཨ་ནི་ལི་ཀིར་པིག་ཡིན་པ་ཡིན་ན་ལི་ཀིར་རི་དེ་ནི་དག་པ་དང་ཐུར་པ་ཟེར་རེ་རྒན་པ་དང་དེ་ནི་གླིང་དང་དེ་ནི་སྟོད་དང་དེ་ཚོ་དེ་ནི་ཕུ་ཚང་མ་ཅི་ནོག་ཞུ་ན་ལི་ཀིར་རི་དེ་ནི་བྱེ་བྲག་ཙོགས་ཤིག་སླེབས་ཅ་ནོག་པ། དཔེ་ཨེག་ཛམ་པལ་ནོག་ལ། འོ་ན་ཙོགས་ལ་ད་ཅི་བྱེ་བྲག་ཟེར་མཁན་པོ་ཁོ་ཡིན་མཁན་པོ་ལ་ཁོ་བྱེ་བྲག་ཞུ་ནོག། དག་ས་བྱེ་བྲག་ཞུ་ཅེས་པོ་ཅི་ནོག་ཟེར་ན་བྱེ་བྲག་ཇི་ལྟར་ཟེར་བ་སྣ་ཁ་ཞུས་ཏེ་ནོག་ལ། བྱང་ཆུབ་ཀྱི་སེམས་པོ་ལ་སྣ་ཁ་ག་ཟུག་ཅིག་ཡོང་ནོག་ཟེར་ན་ཡིན་ཚུལ་གྱི་སྒོ་ནས་ཨ་ནི་སྨོན་སེམས་དང་འཇུག་སེམས་གཉིས་ཡོང་ནོག་ཟེར་ཏེ་དེ་ནི་ལྟོ་ཡིན་ན་ལ། ད་དེ་རིང་དོན་དག་པོ་སྒྲིབ་ད་ཅིག་ཆ་ཆ་ཟེར་ཁུལ་ཆོག་ཤིན་ཡ་ལེ།